དེ་རིང་འི་གནས་བྱིན་རླབས་ཅན་ཁྱད་པར་ཅན་ནི་ཀ་ན་ལ་དྭགས་སི་དབུ་སྐྱོང་དད་ཅན་ཁྱུད་ཅན་རིན་ཅན་ཚང་ཀ་ཞུ་ལོན་ཁག་ཅན་ཨིན་ཞུ། ལ་དྭགས་སི་དབུ་སྐྱོང་རྩ་ཅན་ཀ་ཐུབ་བསྟན་ལེ། ཨེ་ཌོ་ཀེཊ་སི་སི་ཀ་བཀྲ་ཤིས་རྒྱལ་མཚན་ལེ། ཀ་ཚེ་རིང་རྡོ་རྗེ་ལག་རུག་ལེ། ཀ་རིག་འཛིན་དཔལ་འབར་ལེ། ཡང་ཀ་བསོད་ནམས་དབང་ཕྱུག་ལེ། ཡང་ཀ་རིག་འཛིན་འབྱོར་ར་ལེ། བདེན་པ་ཏེ་ནེ་ཉེ་ཞ་ཚང་ཀ་པི་ལེཊ་ཕོམ་ཅིག་ག་བཞུགས་ཏེ་ལ་དྭགས་སྐྱོབ་ན་ཏན་ཏན་ལ་ཉན་ཅེས་ཨིན་ནོག། ཉེ་ཞ་ཅིག་ན་ཅིག་ག་ཏེ་ནེ་མང་ཉུང་ཏེ་ནེ་མི་འགྲིག་ཅེས་ཡོད་ན་ཡོད་ད་མེད་འགྲོ་ཡོད་ན་ཏེ་གུན་སྤངས་ཏེ་ཉེ་ཞ་ཅིག་ཅིག་གྲོགས་གྲོགས་ཆ་ཛད། ཡང་ལ་དྭགས་སྐྱོབ་པ་ཛད། དེ་རིང་ངས་ང་རང་ངི་ཕྱོགས་ན་ཝོའིས་མེ་སེཇ་བརྒྱུད་དེའང་ཞུས་པིན། གླུ་བརྒྱུད་དེའང་ཞུས་པིན། ད་མ་ན་ཨ་ཟུག་མ་ཆ་ན་ཏེ་ནེ་ངས་བདེན་པ་ཏེ་ནེ་ང་ཏང་ངུ་ཅེས་ཀ་ང་ཏང་མི་གྲོངས་སེ་ན་ང་ཏང་ངུ་ཅེས་སི་ཏེ་ནེ་ང་ཏང་ཡང་སྙག་རེ་ཡོད་ཀྱག། ཏེ་བོ་བརྒྱུད་དེའང་ངས་ཀུ་ཅོ་ཏེའང་ཨིན། ཏང་འདུག་ཅན། བདེན་པ་འི་ཙོགས་ལ་པི་ལེཊ་ཕོམ་ཅིག་ཅིག་ག་ཁྱོང་ཅེས་སི་བརྩོན་འགྲུས་ང་ཏང་ཚང་མས་ཛད་ད་ཛད། ཏེ་མེན་ན་ཅི་ཤེས་ཧེ་ལ་དྭགས་ལ་ཏེ་ནེ་ཀ་ཟུག་རེ་གནས་སྟངས་གནས་ལུགས་ཤར་ཨིན་ཟེར་ཁན་བོ་ང་ཏང་ཚང་མ་དང་དེ་རིང་ཡང་མཐོང་ཨིན་ཅིག་ཏང་ཨིན་ནོག། སྐྱོད་པ་ཏེ་ནེ་ཉེ་ཞ་ཚང་ཀ་བདེན་པ་མ་མཐོན་ཆེད་འགྲོ་ཅིག་ན་ཅིག་ཡ་མི་འགྲིག་ཅེས་ཡོང་འགྲོ། མ་གར་ཅིག་ན་ཅིག་དོ་ཏི་གྲོལ་ཅེས་སི་བརྩོན་འགྲུས་མ་ཛད་ད། ཉེ་ཞ་ཚང་ཀ་ཅིག་སྒྲིལ་སྐྱོད་དེ་མི་མང་ཉེ་ཞ་ན་ཉམ་པོ་ཡོད་དེ་ནོག། སྐྱོད་པ་ཏེ་ནེ་ཉེ་ཞ་ཏན་ཏན་ལ་སྐྱོབ་ཉན་ཅེས་ཨིན་ནོག། ཏེ་ཕི་ཡ་ད་དེ་རིང་ང་ཉེ་ཞ་ཏེ་ཆང་ཆུང་ཟེར་ལེན་ཡོད་ན་ཏེ་གུན་སྤངས་སེ་ཉེ་ཞ་པི་ལེཊ་ཕོམ་ཅིག་ཅིག་ག་སྐྱོད་ཡང་ལ་དྭགས་སྐྱོབ་པ་ཛད་ཞུ་ཅེས་རག། ཚང་མ་ལ་ཇུ་ལེ། འི་མེ་སེཇ་པོ་ཚང་མ་སྤེལ་ཏེ་ཨིན་ན་ང་ཏང་བགྲོ་གླེང་ཛད་དགོས་ཤེས་མ་ཁག་ཅན་ཨིན་ནོག། ཏེ་མེན་ན་ནི་ང་ཏང་ལ་དྭགས་པ་གུན་ལ་གྱོང་མ་ཆེན་མོ་ཡོང་ཐག་ཆོད་ཨིན་ནོག། ཏེ་ཕི་ཡ་ཉེ་ཞ་ཚང་ཀ་ཅིག་སྒྲིལ་པོ་ཁག་ཅན་འདུག། ཚང་ཀ་ལ་ཇུ་ལེ། མི་མང་ལའང་ཇུ་ལེ།